ချစ်တော်ညီကိုမောင်တော်တို့အားလုံးပဲခရစ်တော်၌မင်္ဂလာပါလို့နှုတ်ခွန်းဆက်တာချင်ပါတယ်။တာယာတော့နေ့လေးမှာယေရှုနာမအားဖြင့်အားလုံးကိုဖိတ်ခေါ်ပါတယ်။ကောင်းကြီးပေးပါတယ်။အသက်ရှင်တော်နှုတ်ကပတ်တော်ကိုနားထောင်တော်မဲ့သူတွေအားလုံးပေါ်မှာဖခင်သခင်ထံတော်ဘာမှလာတဲ့ညီတဲ့ချင်းကျမ်းမာချင်းကောင်းကြီးမင်္ဂလာဖြာဖြာဒီတက်ရောက်၍တည်ရှိနေပါစေတော့။ညီကိုမောင်တော်တို့ ကျွန်တော်တို့အသက်ရှင်တန်ရှင်တဲ့ဘုရားသခင်ရဲ့နှုတ်ကပတ်တော်မြတ်ကိုမနာထောင်ခင်မှာအချိန်နာယီကိုခဏဖျားလက်တဲ့အနံဆူတောင်းကြပါစို့။ကောင်းမြတ်ဆောင်လင်တော်မူ၍တာလုံးမြောက်ချစ်တော်မူသောအဖဖျားဂျေဇူးတော်ချီးမွမ်းတဲ့ကိုရောဂျေဇူးတင်နေနေ့ရက်စင်တိုင်းကျွန်တော်တို့အစာကိုစားတောက်နေရတည်တာမကဝိညာဉ်အစာကိုလည်းပုံမှန်ဆိုသလိုအခမဲ့စားတောက်ခွင့်ရတဲ့သူဂျေဇူးတော်ချီးမွမ်းတယ်။ဒီချိန်
အတူတကသုံးဆောင်ကြမှာဖြစ်ပါတယ်ဝိညာဉ်အလင်းကိုပွင့်စေတော်မူပါကျွန်တော်တို့ဝိညာဉ်မျက်စိကိုပိတ်ထားတဲ့အမောင်တကိုယေရှုနာမနဲ့ပယ်ရှားတယ်ကိုတော်တန်ရှင်တော်ဝိညာဉ်တော်ဒီကျွန်တော်တို့ကိုနားလည်စေပါထိမိ၍တည်ဆောက်စရာဖြစ်စေပါမိအကြောင်းအချိန်တိုင်းကိုကိုတော်လက်တော်ထဲအနံ့နဲ့ခါမှာကေတင်ပိုင်ရှင်ယေရှုခရစ်တော်နာမအားဖြင့်ဆုတောင်းဆက်ကအနံ့ကြပါသည်အဖမြတ်စွာဘုရားသခင်အာမင
ဒီကနေ့နေ့ရက်တစ်ကိုလည်းဖျားခင်ပို့ဆောင်တဲ့အတွက်ကျေးဇူးတော်ချီးမွမ်းတယ်ဒီကနေ့မှာအားလုံးနဲ့သတ်မှန်တဖန်ခွန်အတူတကွာယူမဲ့ခေါင်းစဉ်ကတော့ထက်ဆင့်ကျေးဇူးတော်အပိုင်း၃ဖြစ်ပါတယ်အချက်၂ချက်နဲ့ခွန်အားပေးချင်ပါတယ်အလင်းပေးချင်ပါတယ်ကျွန်တော်တို့အပိုင်း၁တပိုင်းကို၂ချက်၂ချက်နဲ့ဝင်ကနေတာဒီကနေ့ဆိုလို့ရှိရင်အပိုင်း၃ကိုရောက်ရှိလို့လာပါပြီ ဒါကြောင့်အပိုင်း၃မှာလည်းအချက်၂ချက်နဲ့အလင်းပေးချင်ပါတယ်အတူတကွာတိဆောက်ချင်ပါတယ်ထက်ဆင့်ကျေးဇူးတော်ဆိုတာပါလေကျွန်တော်တို့ခဏခဏပြောတယ်ထက်ဆင့်ကျေးဇူးတော်ဆိုတာကျေးဇူးတော်ငဂိုရီကကျွန်တော်တို့ခံစားနေရပြီအဲ့ဒါကိုကျွန်တော်တို့ဖရာသခင်ကိုကျေးဇူးတော်ချီးမွမ်းတဲ့အခါမှာအဲ့ဒီကျေးဇူးတော်ခံစားရတဲ့အတွက်ကြောင့်ကျေးဇူးတော်ချီးမွမ်းတဲ့အခါမှာဖရာသခင်ကနောက်ထပ်ကျေးဇူ
setai sodulu popia nida alin pe nida pete. General payata kinye chizuro wo kanzayare kama, general payata kinye chizuro tene hodeno. Dilat hema solution, general chizuro chimaya ka la pete. Kaute sabwe uti puzo poe chizuro chiman poe soma lojareli. Erariga balu lojale dila. Payata kinye chizuro general poma shilubo. The net nalon payata kinga go belo pusan kedele sureya go pianle tonta sinchen viroma. Payata kinsigo lupe with two piercine yaulare, okay? Lupe with two piercine yaulare surale. General chamadi, the kin alondariani, payata kingo chizu timare sure, tati epi yulare, lo general piobi gravino. So edi lo chimane kama, elo chizu lo chimane kamare. Payata kinga tessin kaunji general pire. လို့ကျမ်းစာထဲပေါ်ပြတယ်ဆိုတော့အဲ့ဒီသက်ဆင့်ကျေးဇူးတော်တွေကိုကျွန်တော်တို့တစ်ခုချင်းဝင်ကနေတာဒီကနေ့အပိုင်း၃ကိုရောက်လာလို့ဖြစ်ရောက်လာလို့လာပါပြီဆိုတော့အပိုင်း၃မှာလည်းအချက်နှစ်ချက်ဝင်ကားခြင်းနဲ့ပထမတစ်ချက်ကျွန်တော်တို့ဘုရားသခင်ကိုကျေးဇူးတော်ချီးမွမ်းတဲ့အခါမှာဘုရားသခင်ပေးတဲ့သက်ဆင့်ကောင်းကြီးဒီကနေ့ပြောမယ်ပထမဆုံးတစ်ချက်ကငြိမ်သက်ခြင်းကျေးဇူးဖြစ်ပ
ဖျားသခင်ရဲ့ညင်တက်ခြင်းမျိုးကျွန်တော်တို့ရစေမှာဖြစ်တယ်ဟာလေလုယာကျမ်းချက်တစ်ချက်ဖတ်ပြမယ်နော်ဖိလိပ္ပိဩဝါဒစာခန်းကြီး၄ငယ်6ကနေ9ဒီကျမ်းချက်ကိုကျွန်တော်ခဏခဏဖတ်တယ်နော်အများကြီးလည်းရှင်းပြပြီးပြီဒီကနေ့တော့မတူတဲ့ရှုတောင်းကနေတခါရှင်းပြမယ်ဖိလိပ္ပိဩဝါဒစာခန်းကြီး၄ငယ်6ကနေ9 အဘေသူအဘေအမှုကိုများစိုးရိမ်ခြင်းမရှိဘဲအရာရာ၌ကျေးဇူးတော်ကိုချီးမွမ်းခြင်းနဲ့တကွဆုတောင်းပတ္တနာပြုတော်အားဖြင့်သင်တို့တောင်းကန်လိုတော်အရာများတို့ကိုဖျားသခင်အားကြားလျှောက်ကြလောထို့တို့ပြုလင်အဘေသူများကြံ၍မမီနိုင်တော်ဖျားသခင်ငြိမ်သက်ခြင်းသည်ယေရှုခရစ်အားဖြင့်သင်တို့၏စိတ်နှလုံးတို့ကိုစောင့်မလိမ့်မည်ဟာလေလုယာအဘေသူများစိုးရိမ်ခြင်းမရှိပါနဲ့တဲ့ကျွန်တော်တို့လူတိုင်းစိုးရိမ်တတ်လို့ဗော
โฮฮาเลสู้ยิงเดดีฮาเลสู้ยิงเดตาตมีโอสู้ยิงเดซีบ้านเย่ตัวสู้ยิงเดอาซิเมบีเดนพี่มาแอนดี้เจ้ายาวมาลงชงเย่ตัวสู้ยิงเดเจ้ามาเย่ตัวสู้ยิงเดโยกามีมาสู้ยิงเดซาดพี่ซีบ้านเย่มาเก้ามาสู้ยิงเดซาดพี่ลูไดมาเมตุนี่เดสู้ยิงมูชีเดสู้ยิงมูกะอับเปี้ยมหอบีเมสู้ยิงมูกะจโนโรตัวมาเก้ามาอูดาจังตมาเจนซาเทมาเปียวฮาเลลีมาสู้ยิงเน สู้ยิงเนี่ยสู้ยิงเชี่ยเต็นโลตัวโจมชีบูเบตูเบตียวก็สู้ยิงอาจารย์ยี่สู้ยิงบีมาอัตตะกูตัดทว่าเราแบบนี้เลยชีนายเนี่ยตุ่มชีดลาเลยอะไรเจนซ่าก็ไม่ทาร์นอเตช่าเซนซ่าจีเต็นต้าสู้ยิงเนี่ยเดี๋ยวส่วนไอ้ลูกสู้ยิงไล่ลูกเต็มบาจูชีเลยไอ้ลูกสู้ยิงไล่ลูกเจนซ่าก็พิโอตุลูอัตตะตัดทว่าเราชีลาดลามาชีลาโยมก็ปูบีรามาตูดัวเอาไหมเขาเดี๋ยวเนาะบ้าจังเลยสิโร่สู้ยิงเนี่ยข้ามาเจ้ามาอีมาเก้
ကျွန်တော်တို့ဖယားသခင်ရဲ့ကြီးစိုးတော်အမိကုန်ထုတ်လာပြီလေ ကျေးဇူးတော်ကိုချီးမွမ်းပါတဲ့ဟာလေလုယာတေချာကြည့်နော်တေချာကြည့်နော်စုတောင်းပတနာပြုခြင်းနဲ့ကျေးဇူးတော်ချီးမွမ်းခြင်းကိုအဓိကဖော်ပြထားတယ်ဒီကနေ့အဓိကပြောခြင်းနဲ့ရှုတောင်းကကျေးဇူးတော်ချီးမွမ်းခြင်းကိုပြောခြင်းတာကျေးဇူးတော်ချီးမွမ်းခြင်းဟာတဲ့ဖယားသခင်စီကနေပေးတဲ့အဲ့ဒီစိုးရိမ်မှုကိုတိုက်ဖြတ်နိုင်တဲ့ငြိမ်သက်ခြင်းမျိုးရနိုင်တယ်တဲ့ထပ်ပြောမယ်နော်ထပ်ပြောမယ်နော် ဖယားသခင်ကိုကျေးဇူးတော်ချီးမွမ်းခြင်းကကျွန်တော်တို့စိုးရိမ်စိတ်ကိုတိုက်ဖြတ်နိုင်တဲ့ငြိမ်သက်ခြင်းမျိုးရစေနိုင်တယ်တဲ့အဲ့ဒါသက်ဆင့်ကောင်းကြီးပဲဟုတ်တယ်နော်သက်ဆင့်ကျေးဇူးတော်ပဲငကိုရီကကျွန်တော်တို့မှာကျေးဇူးတော်ရှိတဲ့အမြိုင်ကျွန်တော်တို့ကျေးဇူးတော်ချီးမွမ်းတဲ့အခါမှာသက်ဆင့်ကျေးဇူးတော်အနေနဲ့စိုးရိမ်ခြင်းမရှိတော့ဘဲနဲ့ငြိမ်သက်ခြင်းကိုဖယားသခင်ပေးတ
ဖျားသခင်စီကလာတဲ့ညင်သက်ခြင်းကလူတွေခံစားတဲ့ညင်သက်ခြင်းနဲ့မတူဘူးဖျားသခင်စီကလာတဲ့ညင်သက်ခြင်းကအာပျော်နေတယ်အလိုလိုနေနဲ့ပျော်နေမိတတ်တယ်သူများတော်မှာကျွန်တော်တို့ကြည့်နေဟာဒီလူခဏခဏပျော်နေရပါဖြစ်လေတကယ်တမ်းတော့စိတ်ထဲမှာချိုးမြိန်လွန်းလို့ပျော်နေမိတတ်တယ်ဟုတ်တယ်နော်စိတ်ထဲမှာချိုးမြိန်လွန်းလို့ပျော်နေမိတတ်တယ်အဲ့ပျော်စားဝင်နေကောင်းဟာလေလုယာ အခက်ခဲကြမှာအဲ့လိုမျိုးညင်တက်ချင်းခံစားရတာပိုပြီးတိတာလာပါတယ်ဖတ်တာကပြောမယ်နော်အခက်ခဲကြမှာအဲ့ဒီဖယားသခင်ပေးတဲ့ညင်တက်ချင်းကတအားတိတာတယ်အမှန်ကကျွန်တော်တို့ပြဿနာတွေအခက်ခဲတွေကြုံတွေ့နေရမယ်ဆိုရင်ညင်တက်ချင်းရနိုင်မှာမဟုတ်အဲ့လဲပျော်မှာမဟုတ်စိုးရိမ်နေလေဒါပေမဲ့ဂျေဇုကိုချီးမွမ်းတဲ့သူတယောက်ဟာတယ်သူ့ရဲ့အသက်တာမှာတဲ့အဲ့ဒီအံ့ဩပွဲဘယ်သူမှကြံ၍မမီန
တယ်ဟာလေလုယာအဲ့ဒါပဲအဲ့ဒါပဲမတူညီတာအဲ့ဒါပဲဖက်ဆင့်ဂျေဇုတော်အဲ့ဒါပဲကျွန်တော်တို့ဂျေဇုတော်ချီးမွမ်းတဲ့အခါမှာဖယားသခင်ကပေးတဲ့ဖက်ဆင့်ဂျေဇုတော်ကအဘေသူမြကြံ၍မမီနိုင်တော့ဖယားသခင်စီကလာတဲ့ငြိမ်သက်ခြင်းဖြစ်တယ်အဲ့ဒီငြိမ်သက်ခြင်းကလည်းခဏလေးငြိမ်သက်လိုက်တာနဲ့ပျောက်မှဆိုးရင်စရာမလိုဘူးဘာကြောင့်လဲကျမ်းစာထဲမှာဘယ်လိုပြောလဲဆိုယေရှုခရစ်အားဖြင့်တင်တို့ရဲ့စိတ်နှလုံးကိုစောင့်မလိမ့်မည်တဲ့ကျွန်တော်တို့စိတ်နှလုံးကိုကျွန်တော်တို့မနိုင်ဘူးလေနော်တခါတလေတရားဟောဆရာတွေတရားဟောတယ်မစိုးရင်နဲ့မစိုးရင်နဲ့တချို့ဘလို့လာပြောလေဆိုဆရာကြီးကျွန်မမစိုးရင်ချင်းကိုဒါမှခဏခဏတော့တွေးမိတယ်ကျွန်မစိတ်ကိုကျွန်မမနိုင်ဘူးချက်တော်ညီကိုမောင်တို့မတို့တခင်ယေရှုခရစ်တော်ကဒီမှာဂတိတော်တစ်ခုပေးထားတယ်ကျွန်တော်တို့စိတ်ကိုကျွန်တော်တို့မနိုင်ရင်တဲ့တခင်ယေရှုခရစ်တော်လာပြီးတော့မှစောင့်မပေးမယ်တဲ့ဖိန်သိမ်းပေးမယ်တဲ့ဒီလောက်ကောင်းတဲ့ဂျေဇုတော်ဂျေဇုတော်ချီးမွမ်းတဲ့သူတွေအတွက်တန်ပြန်တက်ရောက်တဲ့ထက်လောင်ဂျေဇုတော်ဖြစ်တယ်ဟာလေလုယာလူတယောက်ရဲ့စိတ်ကအင်မတန်ရေးကြီးတယ်လေဟုတ်တယ်နော်တုတ်တန်ကျမ်းမှာလည်းပြောတယ်လေစိတ်နှလုံးကိုတကယ်စောင့်မပါတဲ့စိတ်နှလုံးကနေပဲထွက်လာတာတဲ့ဘာမဆိုစိတ်နှလုံး okay ရင်ကျန်တာအကုန် okay တယ်တဲ့စိတ်နှလုံးမ okay ရင်နဲ့လောကကြီးဘလောက်ပဲตายာနေตายာနေစိတ်နှလုံးမ okay ဘူးဆိုရင်ဘလို့မှမตายာနိုင်ဘူးတဲ့မိမိကိုကဟုတ်တယ်နော်
तके मैना दीसगा का दाजाओ तमाचें जाने वापियो रे ले चनरो सिंग लोगों को सांवा बा सांशाओ बा सोमा को सिंग लोगों को सांशाओ बा सोमा अच्छे अच्छे तोड़ देन हरा दाय में लुआ पिया तनागा को में सांशाओ ना हु सिंग लोगों को मचे ना हु दाय में सही छा बा चीज़ रो चीमान ची बा ओके तब जो मैनो चीज़ रो चीमान चीज़ को पूजो ची बा प्यार देखें दिन तक बेबी रो मा तखें ये शुक्र का तीन सैन लोगो सांशाओ बा लेमे हालेलुया एरा पठमा ऊजों थसें चीजू रो तबावे दिखने प्योचने पठमा ऊजों थसें चीजू रो ओके आलो नाले रे नो नाले बाजे तशनो विन्यनो तीन विन्यन लेंगो विन्यन लें पे बाजे विन्यन म्यासी पुन बाजे आमे सल्ले बीमा दूरियार छे को चिया नो दिखने होरे दी बाले थसें चीजू रो अपाइन तों गांव से आओ माँ दूरियाँ तो चने आलों को अलेम पे चना गारो चनो रो चीजू रो चिमाने का माँ थसें यारे कांची चीजू रो का बाले सुरो सादा मान्ने को आओ नाइन चीन चीजू पे पारे चनो ब्यो में चितो निको माँ मारो चीजू रो चिमान चीजी को अतिमते बाने तेर का ब्यो में नो चीजू रो चिमान चीन ये को अतिमते बाने ऐडी चीजू रो चिमान चीन लोडे तू हा सादा गोरा ऑनलाइन दे लो जेंजा थे मा तारका अम्याजी पोप्या थारे ऐडी जेंजा थे आ तारका अम्याजी पोप्या थारे ऐजा थे ने चनो लूटियाओ ये बोआ को लूटियाओ ये पिप्या को छाप्या चने ऐडा गारो योबा छेदे तमा होंगा योबा योबा उठो कांजी ते तकानों को पसे चने नो सिया ये मिंगा आलों को ऐसा बेला भी नो योबा वो तो अकांजी तकानों को तोपे बा सिया ये त्यादी दिनाओ ना थाऊ इने बो ऐडा सोल्यूशन सिया बाप यो ने ले पूवी ना ले ले में योबा सोले तो आलों ती ला ती जा में नो सैनिस को ग्रेगा चनो रो पोंबी अमेरिकन चा ने ले तू बा योबा लुहा योबा सोला तथी ती ऑप्शन दे क्रियन क्रियन ब्योर मा बो नो दी किस गाने सो ऐडी किस गाने फया वो ती ले तू बो फया वो योंजी ले तथी ती ऑप्शन दे ये हो वा फया तो किंगो गुगुए ले तथी दिया ऑप्शन दे तू मत आचें दान अरो कौन की नाइंगे माले रे तो ये चारो सादंगा थरा प्यार सी याव ला रे अरो थरा प्यार का सादंगो बुलोपियो रे सो ने लोगा मा त्वा त्वा ला ला लोडे कामा अंगा चों योबा उम्म तू युला रे अंगा चों योबा चिलाई रे अंगा उता कैंशाई ना रे अंगा उता युती रा अंगा उता योंजी रा रे प्यार के आलू प्यो ले सादंगा बुलोपियो रे मले सारंगा फया उबलू बिया ब्यो लाई ले सोई निया तू अकाउंसा री वे पीठा रा वो निया तू काउंसा जी रा वो निया तू काउंजी पीठा वो निया तू बापिले श्रीमुए ओसा री अम्याई पीठा रा वो दाजाओ तूने वो योंजी रा ले तूने वो कैंशा ना ले तूने वो कोकोए रा ले तूने सगा ना ठाउना ऐ राजाओ सारंगा लू बिया ब्यो लाई अरो फया तक यहाँ सारंगा उबलू ब्यो ले सोई दासु नी तो संजी रे गा चुं योबाओ ऐडी हारे गा मे वे ने तु सियाने अको नौ युलाई जी रे ने गाले मे पीरो उदे तुंगाओ भा मसी रो रे छे मा तुंगाओ कोक्वेला मो कोक्वेला ने तो सानजी बा रे या रे ने तो सानजी रे एरो साडान गा प्यो बी ले फया ये जों को तो तोआ मा हो बा ले सोंजान ख्वन या रे सो रो लौ बी ले एरो साडान लौ लाई लो तयेत थे मा योबा शी दे म्या अको प्यांग दवा रे ते तगे तथी दा नो ओ तु तु मा मुई था रे त्रिसन नि मनेऊ नवा ला ओ अम्यो म्यो छि ये आ दी बा ले तो सा दफे अम्यो म्यो छि ये या छि थोंग छि छि मे लो खत मान या रे नो योबा छि रे त्रिसन नि तयेत थे मा तेदा ते तु म्या लु खान या दा लु खान या तयेत थे मा अकों प्यांग ल्वा रे ते जें सा रे या ब्यो आ नो अकों प्यांग ल्वा रे ते अई त्रिसन नि बे प्यांग ल्वा दा मो हबु नो तु ता तमी रि बा अकों ते गों ने तयेत थे मा दिलो ब्योले लो तो छो योंजी दूरे सिया सी माला सुताऊं बुरा रिशी रे तो छो आ सिया ये जमा मुई हरा हुआ तोंग गांव लो प्यानी भी सुताऊं भी बाऊ ने सुताऊं लाई रो तो छो तत्ता लावा रे दे में तो छो लूरी चारो ले मत तत्ता लाऊ तेरवा रे ऐलो तेरवा रे काम तो छो लूरिया सेंजा लो म्यारो बापी सुताऊं लाई ले तेरवा रे बापी ले ऐलो पिटे काम योबा उतरी म्याओ ला योबा ले ऐलो पिटे चे सुताऊं मी मारे हो रे नो तो ये थे मा बलाव है सुताऊं तू तू मुई हरा रे त्रिसन ने या ची थाऊं ची ताऊं ची อกုံเปียงอกုံเปียงไอ้ราสาดันเยส่งแซนนอกเสร็จชินสาดันเยเล็กกั่วไอ้หลูเปียงคายพี่รอมาพยาทะคินโกเจ๋งเซ้มะล่ะพยาทะคินโกเปลี่ยนเมกุนทุ่มะล่ะพยาทะคินโกมงดวามะล่ะสู่มาลุจ่อกวินทาวนาจ่อกวินทาวนายอบาโอโอเคเนาะดิกะนี่จนเราตะตามาแลยอบาหลูမျိုးเบสาดันกจ่อกวินล่ะทาวเนบีเต็มมวยทาได้อัจฉิสงวะกลีนะกองโกเตคายไล่เดโดมโหเต็มชีเนเดซีบวายตะกาโกเป้ไล่เดโดมโหเต็มอะลุลุเนเดกอมมูนิโกเป้คายไล่เด
ตะชู่ตะยုတ်ปีมาอลุลุในเดตูโซโลရှင်พั้นขันยะเดกูเยซีปวายไปขันยะเดเมียนมาปีปู่ขันยะเดซะทะเพอะดิเฉิงมายောบะโลမျိုးစဉ်းစားဘူးလားဘာကြောင့်လဲ why ဘာကြောင့်လဲဒါပေမဲ့ယောဘကဝိုင်းဘာကြောင့်လဲမမေးဘူးเนาะတေချာတတိထာကျွန်တော်တို့ယုံကြည်သူတွေကတခါတလေယောဘရဲ့ခြေဖြောက်တော့မမေးဘူးဒါပေမဲ့တခါတလေကျွန်တော်ကဖျားသခင်ကိုပြစ်မာမိတတ်တယ်ဘာလို့လဲဖျားစေဖို့တူလို့လဲပုံမှန်ထဲ့ပါတယ်အလူငွေလဲ
ซีปัวลงนี่แหละล้านอ๋อไปสู้ตัวเลยบาจ่องเลยสิมาปิดเต็นตัดเลยพยาวอ่ะไอ้ลูกปิดเต็นมีเนาะซาดันเยโจกวินแท้มาวินตัวบีซาดันก็รอบีมาเล็กขุดตีนี่เลยไหมชะตอนี้กูมาหรือมาหรือโยบาบลูต้องเปลี่ยนเลยจีเอาเนาะโยบาอุทุกขันจิตเงินเนสเซกันเนสเซเนแต่ยะเท่ามาตู่ตาตมีดีวอตู่ชีเดตรีสันดีวอตู่ปั้นสันเนอุตสาหรีอกงเปียงตัวเลยแต่เด้งกูจ้าไล่ได้คำว่าโยบาบาเปียวเลยสิ ทว่าข้าโยบายที่ท่าอยู่มีหุ่นลงกูสู้เลยสเปนกูเลยเย่ยมีปอมาวุ่นเลยกูเกิดไปเลยเนี่ยบลูบอกเลยติชานาเท่าเนาะงาดีอาวุ่นมาป่าเวอมีวันเทก็ทลายอาวุ่นมาป่าเวอมีวันเทโรเปลี่ยนตัวเรามีทาวราพยาปีโรมุยทาวราพยาเลยยกเต็งโรมุยทาวราพยาอินนามาโรดีมิงลาชีจิตดีหูสู้เลยโยบายที่อามุมยานเนี่ยตุยจงโรเลยมามาโยทาวราพยากูเลยมาเปียก มัดเต็มแบบนี้อ่ะเปลี่ยนมัดเต็มแบบนี้ฮาเลลูยาชะตอนนี้กูมองมาโรจโนโรเต็งกันซะยูซิอาโนจีจีมามายูซิอาเวเตชาเปลี่ยนพันโนเตชาเปลี่ยนจีโนเจนซะโยบากะดลอกขันยายโนมาตูบลูบอกเลยติล่ะงาอเมไบเทียนนี่ถั่วลาได้คำมาบามามาปาลาวูเด้ดิกเนอเมไบเทียนนี่ถั่วลาพี่โนปีทาได้ยาดิอาลงอาลงกะพยาธิคินปีทาดาเด้ดิกเนตูเปลี่ยนอยู่ตัวดาบามะผิดวูเด้ พยายามตะเคียนนามาเมงกลาชีสิเดดีโซมาเจซูโรชีมวานะบาร์เรลเจซูโรชีมวานะฮาเลลูยาเจ้าหน้าที่มาปูยว่าชินชินเล่นๆพอบีอาร์กะโยบาดีอามุกิสะจงเนี่ยขามาเลยพยายามตะเคียนปอมามามายุนเดลูพยายามตะเคียนเลยอับเปียมเต็มบูเลยอิมตันเอเยจีเลยมาตาเช่นเนาะเจ้าหน้าที่มาดิลูมาตาท่าละตีช่างจีเนาะ โยบายอ่ะแค่เคโซ่ใช่ไหมอาจารย์ตันโซ่ใช่ไหมพยายามตะเคียนกูอ่ะเปลี่ยนมาเต็มโยมกาวพยายามตะเคียนกูชีมวันเอเร่เจซูโดชีมวันเอเร่ดากะโตยงยงจีเชนเอโรมยาวเจนโรดีกันนี่แซนนามูนายูเต็มบาร์เลยโยบายเอตตาวเต็งอ่ะคู่ใช่ไหมเบลล็อกแค่เคนีบาร์ดิโยบายเอชีพยาวโรมมีบูเขาเดนอ่ะเจนโรดูแลแค่เคบูบาร์เลยเนเน่ป้าป้าบอ แต่แม่ลูกแค่เคเรกามาโยบาลุงโยชิมวันไหนผมมันลูกแค่บุษโลชินจันโอรัวซาดังเย่โจกุนเฮมาเยาว์เนบีแต่เกลูซาดังก็แต่เกลูโยบากาเลยโยบากาไอ้ดีเนียมาพยายามตะเคียนโอเปียตินเคเดส่วนซาดังก็เอามาแล้วเขาตีเนียมาเวซาดังก็ไปมาแล้วเขาตีเนียมาไปจ้าเลยตูเซเน่โจกุนตูเซเน่ส่งเซนนอกเช่นมายอบากาเวนดัวบิลีไอ้เราตัวเราเปียวเนียมาเวจีบาลาจีบาลาตูกางจีมันไปอู้ดูข่ายยาวดานเนี่ยตัวเราพยายามตะเคียนโอเปียตินบีซาดเพื่อไอ้ลู เปลี่ยนมาเว้เขาเลยเนาะดิคนี้จันโอตัดตามมาเลยดีตามเลยเจสุโรมาชิมวันเนี่ยเป็นเนี่ยเปลี่ยนเนาะกางจีใหญ่เนาะเจสุเต็นเนี่ยกางจีมาอยากเป็นเนี่ยพิจารณาเต็นเนี่ยเนาะเจสุมาชิมวันไหนบุษย์เนาะซาดันโจกุนเฮมาเยาว์เนี่ยวิญิโกมาร์มาโรถ้าเจ้าซาดันโจกุนเฮมาเยาว์ซาดันกูเอาไหนเนี่ยเล่นเนี่ยก็เยสุนามากะรวยลูนัดคู่ว่าเจสุโรชิมวันเชมเขาเลยเนาะจันโอรู้มีเปลี่ยนเลยซาดันกูเอาไหนเนี่ยเล่นเนี่ยก็เยสุนามาเว
Yeshu nama o ta jau de. Jano ro ye yongji chen o ta jau de. Aidi ha de lue lo. Digne jano adhika piyo chen de. Nao ta shu dang da khu piyo piya chen na ga. Jesu ro chi muan chen a le sa dan go ao nang chen le ne pe. Hallelujah. Ta piyo me no. Jesu ro chi muan chen a le sa dan go ao nang de le ne pe. Te cha le pa ji ba yo ba wo tu go. Yoba ga di lo chi muan ne ka ma sa dan ga lan bi ma ta piyo lo a vi. Now, so, Payaka, can I yoba with Kongji Bidali, Nasaro Kongji don't be there. Hallelujah. Kongji be Pelu, Jesu, or Chiwana Mobu, Kongji Maya Bene, Bama Machido Bene, Napier Nile, Yobaga, Tessa, Shishi Kuke, Tessa, Shishi, Jesu, or Chimanke, a cake pound, down chop town, Hema, Kong Kong Jesu, or Chimanke, to Payaga, Song Zanchi, Payaya Lee Jin Chimono, Sadanya Song Zanchi, all mean Kate. The Kube Yochin, a dignity.
ကျွန်တော်ကြီးစုတော့ချီးမွမ်းတဲ့အခါမှာဖရာသခင်ကကျွန်တော်တို့ပေးတဲ့သက်ဆင့်ကြီးစုတော့ကစာတန်ကိုအောင်းနိုင်ခြင်းပဲဟာလေလုယာဒါကြောင့်အရာရာ၌ကြီးစုတော့ကိုချီးမွမ်းပါလို့ကျမ်းစာထဲကပြောတာပေါ့အရာရာဆိုတာအောင်မြင်နေတဲ့အချိန်ပဲကြီးစုတော့ချီးမွမ်းခိုင်းတာမဟုတ်ဘူးကြာရှုံးနေတဲ့အချိန်မှာလည်းကြီးစုတော့ချီးမွမ်းခိုင်းတာကျွန်တော်စီမှာလာဆုတောင်းတဲ့အမျိုးသမီးတယောက်ဆိုရင်ဝက
ကျွန်တော်တို့ဖယားသခင်ရဲ့ကြီးစိုးတော်ချီးမွမ်းနေတဲ့ကျွန်မယုံကြည်တယ်တဲ့နဆတော်ကောင်းကြီးကျွန်မအတွက်စောင့်နေတယ်တဲ့ဟာကျွန်တော်တော်တော်ပျော်မိတယ်ဘာကြောင့်လဲဒီသမီးနားလေတယ်ဒီတယောက်နားလေတယ်ဖယားရဲ့နှုတ်ဘက်တော်စကားကိုအမြဲတမ်းကြားနေတဲ့သူတယောက်ကအဲ့လိုနားလေတာအဲ့လိုနားလေတာဟာလေလုယာတကယ်နဆတော်ကောင်းကြီးရလိမ့်မယ်လို့ကျွန်တော်ယုံကြည်တယ်အာမင်ဒါကြောင့်အသက်တာထဲမှာကျွန
ဟုတ်ပြီနှစ်ကုံချုပ်ရအောင်เนาะဒီကနေ့ပြောသွားတဲ့ခေါင်းစဉ်ကသတ်ဆင့်ကျေးဇူးတော်အပိုင်း၃ဖြစ်ပါတယ်နံပါတ်၁တစ်ချက်ကကျွန်တော်ကျေးဇူးတော်ချီးမွမ်းတဲ့အခါမှာသတ်ဆင့်ကျေးဇူးတော်ပထမအဦးဆုံးရမှာကမြိန်သက်ခြင်းကျေးဇူးဖြစ်ပါတယ်ကျွန်တော်တို့မြိန်သက်ခြင်းကျေးဇူးရမယ်နံပါတ်၂ကျွန်တော်ကျေးဇူးတော်ချီးမွမ်းတဲ့အခါမှာသတ်ဆင့်ကျေးဇူးတော်နောက်တစ်ခုရတာကစာတ
အချက်နှစ်ချက်နဲ့ဝင်ငါသွားတယ်နားထောင်တဲ့သူတွေအားလုံးနားလည်ပါစေဝိညာဉ်အလင်းရပါစေနားမလဲတာရှိဆရာကိုအကောက်အပ်ပြီးမှမေးမြန်းလို့ရတယ်လို့ สู่ตองเสียมาရှိခဲ့မယ်ဆိုရင်လည်းဆရာကိုဆက်တွေ့လို့ရတယ်สู่ตองပေးပါတယ်สู่ตองတဲ့အချက်လက်လာပြောပြရင်အကောက်တီးတန့်အပ်ပြီးတော့မှတီးတန့် WeChat ဒီပါလေ Messenger WeChat ကနေสู่ตองပေးပါတယ်ဆိုတော့ဒီကနေ့နှုတ်ကပတ်တော်တို့ဒီမှာပဲရနာခွင့်ပြုပါနားဆင်သွားတဲ့သူအရောက်ချင်းစီတိုင်းကိုဖျားရှင်ตาွေตาွေကောင်းကြီးပေးပါစေတော့အာမင်